एबे त सिजन चाहिँ फ्रेंड्स फुलकबिर चालु फुलकबी र आज एमति गोटे रेसिपि बनैवा जहाँकि एकदम खाइबा खाइवा भुली केही भी गेस्ट आसि नक रहिपारेन मुनि आपणु पोइन्ट स्वागत गर्छु आज र नयाँ भिडियो त फ्रेन्स सेप्टि देख्नु मोटेटि फुलकोबी नै तिन सौ ग्राम ए ପନିର ଆଉ ଦୁଇଟା ଗାଜର ଗୋଟିଏ ଟମାଟର ମସଲାରେ ଏଠି ଗୋଟେ ବଡ଼ ପିଆଜ ଏଠି ରସୁଣ ପନ୍ଦରରୁ କୋଡ଼ିଏ କୋଳା ନେଇଯାଇଛି ଆଉ ଗୋଟେ ଇଞ୍ଚିର ଅଦାକୁ ଟୁକୁଡ଼ା କରି କାଟି ନେଇଯାଇଛି ଏଠି ଲଙ୍କା ନେଇଛି ଚାରିରୁ ପାଞ୍ଚଟା ଗୋଟେ ଇଞ୍ଚ ଗୋଟେ ଚାମଚ ଜିରା ତିନି ଚାରି ଖଣ୍ଡ ଡାଳିଚିନି ଦୁଇଟି ଅଳେଇଚ ଦୁଇଟି ଲବଙ୍ଗ ଗୋଲମରିଚ ନେଇଛି ଆଠରୁ ଦଶଟି ତ ଫ୍ରେଣ୍ଡସ୍ ଲଙ୍କା ଯଦି ଆପଣ କମ୍ ବେଶୀ କରିବାକୁ ଚାହାନ୍ତି ହେଲେ କରିପାରନ୍ତି ତ ଏବେ ଫ୍ରେଣ୍ଡସ୍ ଦେଖନ୍ତୁ ତାପରେ ଆମେ ଷ୍ଟାର୍ଟିଂ କରିବା ଆମର ରେସିପି

पाणिक उठा ग्यासको अन गरिदेवा उषुम हेन कोबीको आमे पकेदेखि एमति पिस पिस गरिक म कि सबै पके एमि उषुम पार्मे धोदेवा कि पोक थियो त्यही आरामसे बाट पा उषुम अहिले आउँ बेसी गरमक फुटै दरकार नै तर जोग मेड सबै स्प्रे हौ फुलकै सगुडा जम्ति भल भावना बाहि

त फ्रेंड्स देखु एटा अधा फ्राई हुसला पकैदे मसला टे फ्राईले तिज रसुन अदा लङ्का दिक फ्राई गरिन यु देख्नु एपटसेपटि पर आमे दुई रु तिन मिनट टिक पा मरिगला पर्न्त फ्राई गरिन जमि अधा सिजाहज दिदेवा टमाटर एटि गुटे बडा टमाटर मैले तटिङ गरिक फ्रेन्डस एटिदे सहित तपाईँ आमे कि ଭଲ ଭାବରେ ଭାଜିଦେବା ଭାଜି ଦେଇ ଫ୍ରେଣ୍ଡସ୍ ଦେଖନ୍ତୁ ଏବେ କ'ଣ କରିବା ଟିକେ ସ୍ଲାଇଟ୍ ଏଇଥିରେ ଲୁଣ ଦେଇଦେବା ଲୁଣ ଦେଇଦେଲେ କ'ଣ ହେବ ନା ଆମର ଏଠି ଅଧ ଚାମଚରୁ କମ୍ ଯେମିତି ମୁଁ ଲୁଣ ଦେଇ ଦେଇଛି ଆମର ଏ ଯେଉଁ ଟମାଟୋଟା ଆମେ ଭାଜିଥିଲେ ନା ତା ଭଲ ଭାବରେ ସିଝିଯିବ ବହୁତ ଜଲ୍ଦି ତ ଏବେ ଫ୍ରେଣ୍ଡସ୍ ଦେଖନ୍ତୁ ଆମର ସବୁ ପରିବା ସରି ମସଲା ଆଉ ଟମାଟର ଏସବୁ ଭାଜି ହୋଇଗଲା ଆମେ ତାକୁ ବାହାର କରିଦେବା ପ୍ଲେଟକୁ ପ୍ଲେଟ୍ରେ ବାହାର କରି ତାକୁ ଥଣ୍ଡା ହେବାକୁ ଦେବା त कि एमती गरम गरम जे ग्राइन्डिङ गरिदेवा पुरा कर इकोणी सबै फिँगै जो रे बे दे गरिदिने आउ एउटा तेल अल्प तेलि बहुत आपि अधिक तेल आवश्यक गर्नु किंतु कम तेल दे भए फ्रेन्डस त्यु रु अढा म रखी आउँ जो पनीरको म काटिक रकिनापट चेपड गरि आम फ्राई गरिदवा ତ ଫ୍ରେଣ୍ଡସ୍ ଦେଖନ୍ତୁ ଏକାଥରେ ଯଦି ସବୁ ପନିର ପକାଇବା ନା ସବୁ ଏପଟ ସେପଟ ହେଇ ଲାଗିଯିବ ତେଲ ଟିକେ ଯେତେବେଳେ ପନିର୍ ଛାଁଛନ୍ତି ଟିକିଏ ତେଲକୁ ବେଶୀ ଗରମ କରି ରଖିଥିବେ ନା ଯଦି କମ୍ ଗରମରେ ପକାଇଦେବେ ହେଲେ କଢ଼ିରେ ଚିପକିଯିବ ଏବେ ଦେଖନ୍ତୁ ଜଷ୍ଟ ସ୍ଲାଇଟ୍ ଟିକେ ଟିକେ ରେଡ଼୍ ହେଇଗଲା ଆମେ ତାକୁ କ'ଣ କରିବା ପନିରକୁ ବାହାର କରିଦେବା ଆଉ ଅବଶିଷ୍ଟ ଯେତିକି ପନିର ଅଛି ନା ଆମେ ସେଥିରେ ସବୁ ଯାକ ପୁଣି ପକାଇଦେବା ପକାଇ ଦେଇ ତାକୁ ଏ ପନିରକୁ ଆମେ ଛାଣିଦେବା ତ ଫ୍ରେଣ୍ଡସ୍ ऐमिती ज्यादा मच चैनल रहनु है इतना तो चैनल को सब्सक्राइब कर रखे पाकरते अब बेल को आलरे प्रेस कर देंगे आगो ऐमिती आहुरी बहुत मो एक्सपिरीएंस मुझगुड़क कर बहुत किसी जिनस तो आपण को देखा चाहिए आपण भी बहुत से उपकृत है एव फ्रेंड्स जो कोबी को आम छाणिक रखी थे कोबी आ गाजर को आम सेल छाणीदे देखो एमती आजिका घर घरे डायबिटीज वाला जदि डायबिटीज वाला बिना आलुए आपड़ा बनवाक चाहती है बन पारती एमती आपायबल सबु खाइ आप बोरींगजी ए फ्रेंड्स देखु कोबी आउ जो गाजर गाजरको आमे ढाके करी। दुई तिन थर त भिति टिक लालह पर्से भाजि आउँदै सबुजाक बाह्र गरिदवा फ्रेंड्स देख्नु सबुजाक म ए बाह्र गरिदे टिक लाल लाल होइला नि तनरको वि आम छाणिक रकिदे ए कडै पिउँ तेलदै तेल ଆମେ କ'ଣ କରିବା ଏଥିରେ ତେଜପତ୍ର ନେଇଯିବା ଦୁଇପଳା ମୁଁ ଏଠି ତେଲ ଦେଇଛି ଆପଣଙ୍କର ଅଧିକା ତେଲ ଥିଲା ଦରକାର ହେଉଥିଲେ ଆପଣ ଅଧିକା ତେଲ ଆଉ ଦେଇପାରନ୍ତି ତାପରେ ଫ୍ରେଣ୍ଡସ୍ ତେଜପତ୍ର ଏତେବେଳେ ଟିକିଏ ପକାଇ ଦେଲା ପରେ ଆମେ ଏଇଠି ଗୋଟେ ଚୁନ ଚୁନ କରି କାଟିଥିବା ପିଆଜକୁ ମୁଁ ପକାଇଦେଲି ତା'ପରେ ଫ୍ରେଣ୍ଡସ୍ ଏକୁ ଦେଖନ୍ତୁ ଲାଲ ହେଲା ପର୍ଯ୍ୟନ୍ତ ଆମେ ଏମିତି ଫ୍ରାଏ କରିନେବା ତାପରେ ଯେଉଁ ମସଲାକୁ ଆମେ ସବୁ ଭାଜିକି ରଖିଥିଲେ ତାକୁ ଗ୍ରାଇଣ୍ଡ କରିକି ମୁଁ ନେଇ ଆସିଲି ତାପରେ ଏଠି ମସଲାକୁ ଦେଇଦେବା ଏଥିରେ ଆମର ଟମାଟର ଇଏ ସବୁ ଆମର ବାଟି ହୋଇଯାଇଛି ତ ମସଲା ଯେତେବେଳେ ବାଟିବେ ଫ୍ରେଣ୍ଡସ୍ ଆପଣ କିଏ ଚିକଣ କରିକିରି ଭଲ ଭାବରେ ବାଟିବେ ହେଲେ ତରକାରୀ ଟେଷ୍ଟ ନା बहुत बढिज केते सुन्दर लागेस्ट एमि बनैकि निश्चय देखि फ्रेन्डस आपणको जस्तो गेस्ट आउँछ बनैकि दे देखिसँग खुसी हैजे एन्डस देख्नु मसलाको दुई तिन मिनट भन फ्राईलाप एम दिदी हलदी ता तिदे गरम पाउडर फ्रेंड्स गोटे चामच बाट मसला चिकेन मसलाइप्रेन्डस् जि आपण्ड हे यी शही पनीर मसलाुज गरि पारे त फ्रेंड्स ए गोटे चामच मसलाइकि त भस गरिदे त करी आमे ताको तिन रु चारिम एम छाडिदेवा एकदम स्लो आँचले सि भन् मसलाटी धीरे धीरे ସେଥିରେ କଷେଇ ହେବ ଏମିତି ଠିଆ ହୋଇକି ଆପଣଙ୍କୁ ଘଣ୍ଟା ଘଣ୍ଟା କଷେଇବାକୁ ପଡ଼ିବନି ଏବେ ଫ୍ରେଣ୍ଡସ୍ ଦେଖନ୍ତୁ ତାକୁ ଏମିତି ଥାଳି ଓହ୍ଲାଇ ଦେବା ଏବେ ଦେଖିବେ ଆମର ମସଲା କେତେ ସୁନ୍ଦର ହେଇଗଲାଣି ୟା ପରେ ଆମେ ଯେଉଁ ଭାଜିକି ରଖିଥିଲେ ନା କୋବି ଆଉ ଗାଜର ତାକୁ କ'ଣ କରିବା ସେଥିରେ ପକାଇଦେବା ପକାଇ ଦେଇକରି ଆମେ ଭଲ ଭାବରେ କଷେଇ ନେବା त फ्रेन्डस देखु जे कंचा मसला डायरेक्ट आम भाजुन आमु बहुत समय लाग तो त एमिना ए प्रोसेसे देखि बहुत कम समय भनौँ मसला कसा रेडी आउ मसला बेलकुल कञ्चा रह फ्रेन्डस ए सबु देखु एपट सेपड गरिक आम आउति चार मिनट तापर नपर लास्ट कसैस तेल आउ मसला सबै अलगा हेर्नु सेतेलादेवा लुण लुणि फ्रेन्डसे आउट मिसैद को ढाँकुणीको ढाँकरी आमे आउ दुई मिनट जिम्ति कसैदवाक फ्रेंड्स आम पूरा कसैगलाखेर कडैरे टिकेबि मसला लागुन ए अवस्था आम पनीरको जो गाजर आउ फुलक एटी पर्सेन्ट जे सिजिगलात्तेबे आपे पनी पनीर ଏଠି ଏବେ ଦେଖନ୍ତୁ ଆଉ ଦୁଇ ମିନିଟ୍ ଆମେ ପନିର ସହିତ ବି କଷେଇ ନେବା ତାପରେ ଆଉ ଦୁଇ ମିନିଟ୍ ଏମିତି ଢାଙ୍କିଦେବା ଢାଙ୍କୁଣିକି ଏଠି ଆପଣ ଆଞ୍ଚକୁ ଲୋରୁ ମିଡ଼ିୟମ୍ ରଖିବେ ବେଶି ଫୁଲ ଫ୍ଲେମରେ ରଖିବେନି ତ ଫ୍ରେଣ୍ଡସ୍ ଦେଖନ୍ତୁ ମୋର ପୁରା କଷାଟା ହେଇଗଲାଣି ଆପଣ ଚାହିଁଲେ ଏଇ କଷା ବି ଏମିତି ରଖିକରି ଡାଲି ଭାତ ସାଙ୍ଗରେ ଏମିତି ଖାଲି କଷା ବି ଖାଇପାରିବେ ତାପରେ ଏବେ ଫ୍ରେଣ୍ଡସ୍ ଦେଇଦେବା ଆମେ ଏଥିରେ ପାଣି ଯେଉଁ ଗ୍ରାଇଣ୍ଡର ଧୁଆ ଧୋଇ କରିକରିନା ସେଇ ଯେଉଁ ଗ୍ରାଇଣ୍ଡର ବାଟି ତାକୁ ଆମେ ପାଣିଗୁଳା ଦେଇଦେବା ତାପରେ ଅଧେ ଏତିକି ପାଣି ଦେଇକି ପ୍ରଥମେ ଆପଣ ଦେଖି ଦେଖିବା ଆମର କେତେ ହେଉଛି ଝୋଳ କେତେ ହେଉଛି ମାନେ କେତେ ମୋଟା ହେଉଛି ଆଉ ଫୁଟିଲା ପରେ ଆମର କେତିକି ରହିବ ତ ସେଇ ଅନୁସାରେ ଆପଣ କମ୍ ବେଶୀ କରି ପାଣି ଦେବେ ତ ଏବେ ଫ୍ରେଣ୍ଡସ୍ ଦେଖନ୍ତୁ ଏତିକି ଆମର ତରକାରୀ ସିଝିଲା ପରେ ଏତିକି ମୋଟା ରହିଲେ ଠିକ ହେବ ତ ସେଥିପାଇଁ ମୁଁ ଆଉ କ'ଣ କଲି ଆଉ ଟିକେ ନାକୁ ପାଣି ତାକୁ ଦେଇଦେଲି ଦେଇକରି ଏବେ ଆମେ କ'ଣ କରିବା ତାକୁ ଢାଙ୍କିକରି କିଛି ସମୟ ରଖିଦେବା ତ ଫ୍ରେଣ୍ଡସ୍ ଦେଖନ୍ତୁ ମୋତେ ଟିକିଏ ପାଣି କମ୍ ଲାଗିଲା ତ ସେଥିପାଇଁ ମୁଁ ଆଉ ଟିକେ ନାକୁ ପାଣି ଦେଇ ଦେଇଛି ଏବେ କ'ଣ କରିବା ଯେତେବେଳେ ଫୁଟି ଆସୁ ତାକୁ ଢାଙ୍କୁଣି ବନ୍ଦ କରିଦେବା ଆଉ ଆଞ୍ଚକୁ ଏଠି ସ୍ଲୋ କରିଦେବେ ଯଦି ବେଶୀ ଫୁଲ୍ ଫ୍ଲେମରେ ଦେଇଦେବେ ପୁରା ବଡ଼ ବଡ଼ ହେଇକିରି ଫୁଟିକରି ଆପଣଙ୍କର ତେଲ ଫେଲ ସବୁ ଥାଳିଆ ଯେଉଁ ଢାଙ୍କୁଣି ଥିବ ନା ସେଥିରେ ଲାଗିଯିବା ପ୍ଲସ୍ ବହୁତ ତେଲ ବି ସେଥିରେ ଉଡ଼ିଯାଏ ତେଣୁ ଆଞ୍ଚକୁ ଆପଣ ଲୋ କରିଦେବେ ଏଠି ଏବେ ଟେଷ୍ଟ କରି ଦେଖିବା ମୁଁ ଦୁଇରୁ

पूरा तरकारी सुंदर देखा आुन्दर देखाना फ्रेन्ड सते सुन्दरबि लागू ट्राएल एमि तिमी नवरत्न त सि अलगा भी एम तिन दुई तिनटी सब्जी आमि टेस्ट रेसिपिपारे जोटाकिम एन फ्रेस कोबि मिसिस तार स्मेल्मी कि नै वाला जो वाला जो ना नेन्स तार टेस्ट खराब लाग तापर ताप धनिया पत्र दे आम गरम गरम एम पर था कर समय तो फ्रेंड्स देखता आपड़ जो थी खातंत रुटी खातु भात खात आपरी पर खात किंगी खात जहा सा खातु आ बहुत भी टेस्टी लगे जरूर ट्राए करिए फ्रेंड्स पुणी देखा गोटे नुआ भिडे से पर्यत बाय बाय टेक केयर जय जगन्नाथ